ବଛନ୍ ଲାଗୁଛେ। ହି ମା ଚୋର କାଏ ଲୋ, ହିରାନୀ ଚୋର କାଏ ଗୋ, ଇ ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଇ ମା ଚୋର କାଏ ହୋ, ବନି ଚୋର କାଏ ଲୋ, ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଏ ମା ଚୋର କାଏ ହୋ, ବନି ଚୋର କାଏ ଲୋ, ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଗାଁକେ ଛନକେ ଗୁନ ଗୁନ ବନି, ଗାଁକେ ଛନକେ ଗୁନ ଗୁନ ବନି, ଏଟା ତ ପାଟେ ମରି। ଆଚ୍ଛା, ବୋଇଲେ ପିଲାକେ ପାଞ୍ଚ ଅଖରି ନାଁ ଗୁଟେ ପଚରି କରି ଆସ ତ। ଆଗୋ ବାବୁ, ପାଞ୍ଚ ଅଖରି ନାଁ ଗୁଟେ କହ ଗୋ। ପାଞ୍ଚ ଅଖରି ନା? ଯେ ମୁଇଁ ଆଘେ କହେମି କି ଆମର ସଖା ଆଘେ କହେମି? ମୁଇଁ କହେମି? ଶ୍ରୀ କୃଷ୍ଣଚନ୍ଦ୍ର। ମୋର୍ ନାଁ କହେଲେ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ କହେଲେ ଗୋ ମା 1415। ସେମାନେ କୃଷ୍ଣଚନ୍ଦ୍ର। ହଇ, ହଇ। ଯେ ତମର ବାପା ନାଁ କାଏଁ ନାଁ ଗୋ? ମୋର୍ ବାପାର୍ ନାଁ ଗୋ? ହଁ। ମୋର୍ ବାପାର୍ ନାଁ କହେଲେ ବସୁଦେବ। ଆର୍ ନାଇଁ କର ବସିଥିବ। ମୋର୍ ବାପାର୍ ନାଁ କହେଲେ ଠିଆ ହେବ। ଆରେ ତୁମର ମା ନାଁ କାଏଁ ନାଁ? ମୋର୍ ମାର୍ ନାଁ କହେଲେ ଦେବକୀ। କାଣା ଦେ ମୋରେ ଚୋର ପିଲା, ଏତ୍କି ରାତି ଆଚ୍ଛା ଦେବକୀ ବୋଲୁଛୁ ଯେ? ମେ ପର କଲିଆ ମିନ ବାଗି ବା ରଖେ ମୁଡ଼ିଆ। ମୋର୍ ମାର୍ ନାଁ କହେଲେ ଦେବକୀ। ଆର୍ ମୋର୍ ମାର୍ ନାଁ କହେଲେ ନେବକୀ। ତୋର ମା କାଣା ଦେସି? ନେସି, ନେସି, ନେବା ଲୋକକେ ଦେସି ଗୋ। ଯଦି ପ୍ରକୃତ କୃଷ୍ଣଚନ୍ଦ୍ର ବୋଇଲେ ମୋର୍ ଭାଉଜ ତମକୁ କଥାଟେ ପଚରାବେ, କହିପାରବ କି? ଆଗୋ ବାବୁ। ହଁ। ଯଦି ତମର ନାଁ କୃଷ୍ଣଚନ୍ଦ୍ର ବେଲେ ମୋର୍ ବହୁ ତମକେ କଥାଟେ ପଚରାମେ, କହିପାରବ? ହଁ। ମୁଇଁ ଡବଲ ପାସ୍ ନ ଗୋ। କତେ ଗୋ? ହଁ। ବଡ଼ ପଙ୍ଗା ନା। ଡବଲ ପାସ୍। ସମସ୍ତେ ତ ଆଏସନ୍ ଆର୍ କୃଷ୍ଣ ଜନ୍ମର କଥା ପଚରାସନ୍। ହଏ, ହଏ। ମୁଇଁ ଆଜି ବଲରାମର ଜନ୍ମର କଥା ପଚରାବି। କାହାର ଜନ୍ମ? ବଲରାମ। ମହାରାଜ କିଏ ଯେ? ତାଙ୍କର ବୟୋଜ୍ୟେଷ୍ଠ ଭ୍ରାତା। ନାଇଁ କି? ଆଗୋ ଇ କଲା କାହ୍ନୁ ବଇଁଶୀ ଧରି ମୋର୍ ନୀଲ ରତନ। ଆଗୋ କଥାଏ ପଚାରିବି, ମତେ କହିଦେବ। ବାବୁ ଗୋ। ମାଇ ଗୋ। ଇ କଲା କାହ୍ନୁ ବଇଁଶୀ ଧରି ନୀଲ ରତନ, କଲା କାହ୍ନୁ ନୀଲ ରତନ। କଥାଏ ପଚାରିବି ମତେ କହିଦେବ, କଥାଏ ପଚାରିବି ମତେ କହିଦେବ। ବାବୁ ଗୋ। ହଁ, ହଁ। ଆଗୋ ଯଦି କୃଷ୍ଣ ତୁମର ନାମ, କହ ବାପା କୃଷ୍ଣ ଜନ୍ମ, କହ ବାପା କୃଷ୍ଣ ଜନ୍ମ। ଯଦି କୃଷ୍ଣ ତୁମର ନାମ, କହ ବାପା କୃଷ୍ଣ ଜନ୍ମ, କହ ବାପା କୃଷ୍ଣ ଜନ୍ମ। କଲା କାହ୍ନୁ ବଇଁଶୀ ଧରି ନୀଲ ରତନ, କଲା କାହ୍ନୁ ନୀଲ ରତନ। କଥାଏ ପଚାରିବି ମତେ କହିଦେବ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ ମାଇ। ଦେବକୀ ମା କେତେ କଷ୍ଟରେ ଛଅ ଛଅଟା ସନ୍ତାନ ଜନ୍ମ କଲେ। ଦେବକୀ ଜନ୍ମ କଲା ମାତ୍ରକେ କଂସ ନିକରି ଦର୍ପଣ ଶିଳାରେ ତାକୁ ଖାଚକି ଖାଚକି ମାନେ ଛୁଆମାନଙ୍କୁ ମାରି ଦେଇଥିଲେ। ମାରି ଦଉଥିଲେ ଗୋ। ତ ପୂର୍ବ ଜନ୍ମରେ ସେ ଦର୍ପଣ ଶିଳା କିଏ ଥିଲେ? କିଏ ଥିଲେ? ଦର୍ପଣ ଶିଳା କିଏ ଯେ ଛଅ ଛଅଟା ପୁଅର ଜୀବନକେ ନଷ୍ଟ କରି କରି ଖାଇ ଦେଇଥିଲେ? ହେଲା। ଆଉ ବଳରାମ କେତେ ଦିନ ତାଙ୍କର ମାର ଗର୍ଭରେ ରହିଥିଲେ? କୃଷ୍ଣ କେତେ ଦିନ ତାଙ୍କର ମାର ଗର୍ଭରେ ରହିଥିଲେ? ରହିଥିଲେ। ଆଉ ଜନ୍ମ କରି ଯାଇଥିଲେ। ସେ କଥା ଟିକେ ମତେ ବୁଝେଇ କରି କହିବ ବୋଲେ କିଛି ନା କିଛି ବିଚାରଟେ ଆମେ କରମା। ହେ, ହେ। ଏ ମା, ଏ କଥା ଶୁନଲା କେତେ ପିଲା ସୁକୁର ଦୁମ ଆରୁ ଖିଡ଼କି କେ ତୁମ ବାରି ଭୋପା ବାରି। ସଖା, ଘରକେ କେନ ଲୋକ୍ ବାକ୍ ଗୁଟେ ହେଲେ ଅତିଥି ଦେବୋ ଭବ। ଦେବୋ ଭବ। ଶାସ୍ତ୍ରରେ ଲେଖା ହେଇଛେ ଅତିଥି ଭଗବାନ ସାଙ୍ଗେ ସମାନ। ସମାନ। ପହଲା ଘର ଭିତରକେ ନେତେ, ନେତେ। କୁଲେ ବସାତେ, ବସାତେ। ଲାଡ଼େ ଗେଲେ ଦହି ମହି ଟିକେ ଖୁଏଇ ଦେତେ, ଖୁଏଇ ଦେତେ। ତାପରେ ଜାଣା ପଚରାଲା ଆମେ ସଟ୍ କରି କହିଦେତେ ନ। ଗୋଟ୍ ଗୋଟ୍ କରି, ଗୋଟ୍ ଗୋଟ୍ କରି କହି। ହେନ୍ତା ଶାସ୍ତ୍ରକେ ମାନି କରି ଆମର ଗାଁ ଜଣେ ଲୋକ୍ ଏନ୍ତା ଅତିଥି ଆସିଲା କେ ରାଜ୍ ବେଲେ ଆସିଲେ ତ, ତ ତାଙ୍କୁ ଘରକେ ଆଣି କରି ଖଟେ ପିଣ୍ଡେ ବସେଇ କରି ଖାନା ବି ଖୁଏଇ ଦେଲେ। ଦେଲେ। କିନ୍ତୁ ଯେତେବେଲେ 12 ବଜେ ରାତି ହେଲା ଜାଣିଛ, ଟଣ୍ଟିକେ ଧରି କରି ତାଙ୍କର ସୁନା ଗହଣା କିନି କରି ରାତିରେ ଫେରାରି ଗଲେ। କାଣା କି ହେଲେ ଅତିଥିକେ ଭଗବାନ ବୋଲି କରି କହିଲେ। ଯାହା କହିବ ବାବୁ, ପୁରାଣ ଥି ପ୍ରମାଣ ଦେଇକରି କହିବ। ଆର୍ ଦିନ ବେଲେ ଯିଏ ଆସି ତାହାକେ କହସନ୍ ସୋର, ଆର୍ ରାତ ବେଲେ ଯିଏ ଆସି ତାହାକେ କହସନ୍ ଚୋର। ଆଜି ତମେ ଚୋର ବରାବର ମୋର ଘରକେ ଆସିଛ। ଯଦି କୃଷ୍ଣ ହେଇଥିତ ବୋଲେ ଭାବ, ପ୍ରେମ, ବିଶ୍ୱାସ ନି କରି ଆସିଥିତ ବୋଲେ ବିଶ୍ୱାସ କରିଥିତ କି ଦିନ ବେଲେ ହେଲେ ଆସିଥିତ। ଇ ରାତ ବେଲେ ତମେ ଆସବାର କାରଣଟା କାଣା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ବନ୍ଦୀ ଘର ଜନ୍ମ ଦେବି ବୁଝାଇ। ଶୁଣୁଥାଅ ମନ ଦେଇ ରାଧା ମାଇ, ଶୁଣିବେ ପଣ୍ଡିତ ଭାଇ। ହଁ। କେତୁ ବ୍ରହ୍ମା ନାମେ ମୋର ପିତା ଥିଲେ। ଆହା, କେତୁ ବ୍ରହ୍ମା ବୋଲି ତମ ପିତା ଥିଲେ। ପତ୍ନୀଙ୍କୁ ଘେନି ତପସ୍ୟାକୁ ଗଲେ। ଆଚ୍ଛା, ଆଚ୍ଛା। ସମୁଦି ନଦୀ ପ୍ରବେଶ। ହଁ। ଯତନ କରିଣ ଗୋକୁଶ ଶୁଖାଇଲେ। ଇ କପିଳା ତା କଲା ଗ୍ରାସ ନାରୀ ବିଷ। ସେଠାରୁ ଶୁଣ ସନ୍ଦେଶ। ତ ପୂର୍ବରେ ତମର ବାପା ଥିଲେ କେତୁ ବ୍ରହ୍ମା? ପୂର୍ବ ଜନ୍ମେ ବସୁଦେବ କେତୁ ବ୍ରହ୍ମା ଏବଂ ଦେବକୀ କେତୁକା ନାମରେ ଥିଲେ। ଥିଲେ। ପୂର୍ବ ଜନ୍ମରେ। ହଁ, ହଁ। ହଁ। ସେମାନେ ଗୋଟେ ସମୁଦ୍ର ନଦୀ ତଟକେ ଯାଇକରି ଯେତେବେଳେ ତପସ୍ୟା କରୁଛନ୍, ହଁ। ତାଙ୍କର କୁଷ୍କର ଶୁଖେଇ ଦେଇଥିଲେ। କୁଷ୍କର କାଟି କରି ଶୁଖେଇଥିଲେ। ଶୁଖେଇଥିଲେ। ଆଚ୍ଛା, ଆଚ୍ଛା। ତ କପିଳା ବୋଲି ଗୋଟେ ଗାଈ ଆଲା, ତାଙ୍କର କୁଷ୍କରକେ ଦେଲା ଖାଇ। କପିଳା ଗାଈ ଖାଇଦେଲା। ହଁ, ହଁ। ତାପରେ କାଣା ହେଲା? ମାଡ଼ ମାରି ଋଷି ବନ୍ଧନ କଲେ। ସୁରଭି ଗାଈ ଯେ ତାହା ଦେଖିଲେ, କପିଳା ଗାଈର ମା ହେଲେ ସୁରଭି ଗାଈ। ଗାଈ। ଯେତେବେଳେ ସୁରଭି ଗାଈ ଦେଖିଲେ ଆଚ୍ଛା, ଆଚ୍ଛା। ଯେ ସେଇ କେତୁ ବ୍ରହ୍ମା କାଣା କରୁଛନ୍, ସେ କପିଳା ଗାଈକେ ବାନ୍ଧିକରି ମାଡ଼ ମାରୁଛନ୍। ମୋର୍ କୁଷ୍କରକେ ଖାଇଦେଲା ବୋଲିକରି ବାନ୍ଧିକରି ମାଡ଼ ମାରୁଛନ୍। କଲି ଯୁଗେ କାହାର କାଣା ପୁଟେ ପିଟି ଦେଲେ ବାରେ ବେଲେ ଜୀବନ ନାଇଁ ସହୁଛେ। ଏ ଭାଇ, କଲି ଯୁଗେ ଲୋକର କୁକୁରା ପଟେ ଖାଇ ନାଇଁ ପାରୁନା। ନାଇଁ ପାରୁନ। ହଁ, ହଁ, ହଁ। ସେଥିର୍ ଲାଗି ଗୋ ଧନ, ସୁରଭି କାଁ ବୋଲେ ସାପ୍ୟ ଦେଲେ। କାଁ ବୋଲେ? ଇ ମାଡ଼ ମାରି ଋଷି ବନ୍ଧନ କଲେ। ସୁରଭି ଗାଈ ଯେ ସାପ୍ୟ ବିହିଲେ। ଆଗୋ ଗୁରୁ ସେବା କରି ଗୋଏ ଜ୍ଞାନ ପାଇଛି। ତୋତେ ଦେଉଛି କହି ରାଧା ମାଇ, ଶୁଣୁଥାଅ ମନ ଦେଇ। ମାଇ ଗୋ, ତ ସୁରଭି ଗାଈ ସାପ୍ୟ ଦେଇଥିଲେ ବୋଲିକରି ସେଇ କେତୁ ବ୍ରହ୍ମା ଏବଂ କେତୁକା ଦେବକୀ ବସୁଦେବ ରୂପରେ ଜନ୍ମ ହେଲେ। ବଏଲେ। କାଁ ବୋଲିକରି ସାପ୍ୟ ଦେଇଥିଲେ? କାଁ ବୋଲିକରି ସାପ୍ୟ ଦେଲେ? ତମେ ଯେନ୍ତା ମୋର୍ ଝିଅକେ ଗୁଟେ ଖୁଟାତି ବାନ୍ଧିକରି ପିଟଲ, ପିଟଲ। ସେହିପରି ତମକେ ଦ୍ୱାପର ଯୁଗରେ କଂସ ରାଜା ବନ୍ଦୀ କରବା ଆର୍ ତମକେ ମାରବା ବୋଇଲେ। ତ ସୁରଭି ଗାଈର ଅଭିଶାପ୍ୟ କାରଣରୁ କେତୁ ବ୍ରହ୍ମା ଏବଂ କେତୁକା ଦ୍ୱାପର ଯୁଗେ ଦେବକୀ ବସୁଦେବ ରୂପରେ ଜନ୍ମ। ହଁ, ହଁ। ଆଉ ସୁରଭିକେ ବାନ୍ଧିଥିଲେ ବୋଲିକରି, କପିଳାକେ ବାନ୍ଧିଥିଲେ ବୋଲିକରି କଂସ ରାଜା ଦ୍ୱାପର ଯୁଗେ ଦେବକୀ ବସୁଦେବକେ ବାନ୍ଦି କରି ରଖିଲେ। ହଁ, ହଁ। ଆଚ୍ଛା, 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 ଆଚ୍ଛା। ଆଗୋ ଆଦ୍ୟରେ କେତୁ ବ୍ରହ୍ମା ନାମ ଜାଣ, ସତ୍ୟ ଯୁଗେ କୃଷ୍ଣ ବଲ୍ଲଭ ପୁନଃ, ତ୍ରେତୟା ଯୁଗରେ ଦଶରଥ ବୀର, ଆଗୋ ଦ୍ୱାପରେ ହେଲେ ବସୁଦେବ। ଦେବ। କପାଲ ଲିଖନ କେ କରିବ ଆନ। ଆନ। ରୂପା ସାପ୍ୟଟି ଥିଲା ପ୍ରେମଶିଳା, କଂସ ତାକୁ ବନ୍ଦୀ କଲା। ତ ଦର୍ପଣ ଶିଲା ପୂର୍ବ ଜନ୍ମେ, କଂସ କାଣା ପୂର୍ବ ଜନ୍ମେ କାଣା ଥିଲେ ବୋଇଲ? ହଁ, କଂସ କିଏ ଥିଲେ? ଆର୍ ଦର୍ପଣ ଶିଲା କିଏ ଥିଲେ ଯେ ଦେବକୀ ମାଙ୍କର ଗର୍ଭର ଛଅ ଛଅଟା, ସାତ ସାତଟା ଛୁଆ ସନ୍ତାନକେ ସେ ଦର୍ପଣ ଶିଲା ପଥର ଜିନିଷ ଗୋଟେ ଖାଇ ଦେଇଥିଲା। ଖାଇ ଦେଇଥିଲା। ଆଜିକାଲି ଦେବୀ ଦେବତା ପୂଜା କଲେ ଲୋକ ବଲି ଚଢ଼ଉଛେ। ହଏ। ଦର୍ପଣ ଶିଲା କିଏ? କିଏ? ଯେ ମାନେ ବଲି ମାନେ ଖାଇଥିଲେ। ଖାଇଛେ। ନାଇଁ କି? ଆଗ ପୂର୍ବ ଜନ୍ମେ କଂସ ଅସୁର କାଳନେମି ଯେ ଥିଲା। ଚାମୁଣ୍ଡା ଦେବୀକୁ ସେ ବୀଣ ସେହୁ ବର ମାଗିଲା। ପୂର୍ବ ଜନ୍ମେ। ପୂର୍ବ ଜନ୍ମରେ କଂସ ରାଜା କାଣା ଥିଲେ? କାଣା ଥିଲେ? କାଲନିମି ରାକ୍ଷସ ଥିଲେ। କାଲନିମି ରାକ୍ଷସ। ହଁ, ହଁ। ତ କାଣା ହେଇଥିଲା? ତାପରେ କାଣା କରିଥିଲେ ଜାନିଛ? କାଣା କରିଥିଲେ? ସେମାନେ ଚାମୁଣ୍ଡା ଦେବୀକେ ସେବି କରି ବର ମାଗିଥିଲେ। ବର ମାଗିଥିଲେ। ବୋଇଲେ ଅମର ବର। ଦେବତା ମାନେ ତ, ହଁ, ହଁ। ରାକ୍ଷସ ମାନେ ଅମର ହେବା ଲାଗି ଯୁଗେ ଯୁଗେ ଭଗବାନ ମାନଙ୍କୁ ତପସ୍ୟା କରି କରି ତ ବର ମାଗିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କାମନା ପୂର୍ଣ୍ଣ କର ଗୋ ମାଗୋ ଚାମୁଣ୍ଡା ଦେବୀ। ଦେବକୀର ଛଳ ତୁମର ମୁଁ ବଳିଦାନ ଦେବି। ଦ୍ୱାପର ଯୁଗରେ ମଥୁରା ପୁରେ ହେବି ଜନମ, କଂସ ହେବ ମୋ ନାମ। ଦ୍ୱାପର ଯୁଗରେ ମଥୁରା ପୁରେ ହେବି ଜନମ, କଂସ ହେବ ମୋ ନାମ। ଦେବକୀର ଛଳ ତୁମର ମୁଁ ଦେବି ବଳିଦାନ। ତ ଚାମୁଣ୍ଡା ଦେବୀକେ କଂସ କହେଲେ କି, ହେ ମା ଚାମୁଣ୍ଡା ଦେବୀ, ମତେ ବରଦାନ ଦିଅ, ମତେ ଦ୍ୱାପର ଯୁଗରେ କଂସ ରୂପେ ଜନ୍ମ ହେବ। ତ ଦେବକୀ ଯେତେ ସନ୍ତାନ ମୁଇଁ ଗର୍ଭ ଛଅଟା କୁମର ଯେତେବେଲେ ଦେବକୀ ଜନ୍ମ କରବା, ହଁ। ପ୍ରଥମରେ ତାହାଙ୍କୁ ବଳିଦାନ ଦେମି ତମକେ ବୋଇଲେ। ବୋଇଲେ ସେ ଚାମୁଣ୍ଡା ଦେବୀ ଦ୍ୱାପର ଯୁଗରେ କାଣା ହେଇଥିଲେ ଜାନିଛ? କାଣା ହେଇଥିଲେ? ଆଗୋ ପ୍ରଭାବତୀର ନଦୀର ନିକଟେ ସହସ୍ର ବର୍ଷ କାଳନେମି ଖଟେ। ଆହା। କପୁନା ପର୍ବତେ ଚାମୁଣ୍ଡା ଥିଲା। ଥିଲା। ଉଭା ହେଇ ସେଇ ବର ଯାଚିଲା। ଆଚ୍ଛା, ଆଚ୍ଛା। ଆଗୋ ତେଣୁ ସେ ଦ୍ୱାପରେ ଦର୍ପଣ ଆସିଲା। ହଁ। ଦେବକୀର ଛଳ ପୁତ୍ର ଖାଇ ଆଗୋ ରାଧା ମାଇ। ହଁ। ଇ ଶୂନ୍ୟ ମାର୍ଗେ ଉଡ଼ି ଗଲା ପ୍ରେମ ଶିଲା। ଦେଖ ହରିବଂଶ ଗ୍ରନ୍ଥମାଲା। ମାଇ ଗୋ! ବାବା! ତାପରେ କାଣା ହେଇଛେ ଜାନିଛ? କାଣା ହେଇଥିଲା ବାବୁ? ଯେତେବେଲେ ଦେବକୀ ଗୁଟେ ଗୁଟେ କରି ସନ୍ତାନକେ ଜନ୍ମ କଲେ, ହଁ, ହଁ। ସେଥିଲାଗି କଂସ ରାଜା କାଣା କଲେ? ସେଇ ଛୁଆମାନକେ ନେଇକରି ଦର୍ପଣ ଶିଳାରେ କାଚଡ଼ି ଦେଲେ। ବୋଇଲେ ପୂର୍ବ ଜନ୍ମର କଥା ରଖିଥିଲେ। ଆଜ୍ଞା, ଅତି ଦୁଃଖର ଏ କାହାଣୀ ଗୋ, ଶୁଣ ହେ ସଭାଜନ। ଗୋଟି ଗୋଟି କରି ପୁତ୍ରକୁ ଦେବକୀ କଲେ ଜନମ। ଯେତେବେଳେ ଦେବକୀ ଗୁଟେ ଗୁଟେ ସନ୍ତାନ ଜନ୍ମ କଲେ, ହଁ, ହଁ। ଦେବକୀ ହସ୍ତରୁ ପୁତ୍ରକୁ କଂସ ଛଡ଼ାଇ ନେଲା। ଦର୍ପଣ ଶିଳାରେ ନେଇ ପୁତ୍ରଙ୍କୁ କଚାଡ଼ିଲା। ତ ଯେତେବେଳେ ଦର୍ପଣ ଶିଳାରେ ସେମାନକେ କଚଡ଼େଇ ଦେଲେ, ସେହି ଚାମୁଣ୍ଡା ଦେବୀ ଦ୍ୱାପର ଯୁଗରେ ଦର୍ପଣ ଶିଳା ରୂପରେ ଜନ୍ମ ହେଇଥିଲେ ଯେ, ଆଚ୍ଛା, ଆଚ୍ଛା। ଦେବକୀଙ୍କର ଛଅଟା କୁମରକେ ବଳିଦାନ ଖାଇଲେ। ଓ, ପୂର୍ବ ଜନ୍ମର ଚାମୁଣ୍ଡା ଦେବୀ। ହଁ, ହଁ। ଦ୍ୱାପର ଯୁଗେ ଦର୍ପଣ ଶିଳା ରୂପରେ ଜନ୍ମ ହେଲେ। ଆଉ ଦେବକୀର ଛଅଟା କୁମର ସେଥିଲାଗି ଖାଇଥିଲେ। କଂସ ବି ଭାରି ଚାଲାକ। ହଁ, ହଁ। ଖୁବ୍ ଚାଲାକ ଲୋକ ଗୋ। ଦେବକୀର ଦୁଃଖ କଷଣ, ହଁ, ହଁ। ପ୍ରଭୁ ସହି ନ ପାରି। ଆହା। ଦେବକୀକୁ ଗର୍ଭ ମାଗିଲେ ଯାଇଣ ହଳଧାରୀ। ଦେବକୀର ଛଅଟା କୁମରକେ ମରବାଟା ଦେଖିକରି ଭଗବାନ ସହି ନି ପାରଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରୁ ବଳରାମ କାଣା କଲେ? କାଣା କଲେ? ହଳଧାରୀ କିଏ? ହଲଧାରୀ ହେଲେ ବଲରାମ। ହଲଧାରୀ। ତ ବଲରାମ ଆସିକିରି କାଣା ବୋଲିଛନ୍? କାଁ ବୋଇଲେ? ମା ଗୋ, ତୋର ଗର୍ଭେ ସ୍ଥାନ ଦିଅ ବୋଲିଛନ୍। ଦେବକୀ କେ? ହଁ। ଆଚ୍ଛା, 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 ଆଚ୍ଛା। ତ କାଣା? ଦେବକୀର ଦୁଃଖ କଷଣ ପ୍ରଭୁ ସହି ନ ପାରି। ଆହା। ଗର୍ଭ ମାଗିଲେ ଯାଇ ହଲଧାରୀ। ଅଗ୍ନି ଯତ୍ନ କରି ତ ଗର୍ଭେ ମାତା ଦିଅ ଗୋ ସ୍ଥାନ। ଦୁଷ୍ଟ କଂସକୁ ମୁଁ ମାରିବି, ମୋ ନାମ ବଲରାମ। ତ କାଁ ବଏଲେ? କାଁ ବଏଲେ ବାବା? ଯାଇକରି ବଲରାମ ଦେବକୀ ଘରେ ଗର୍ଭସ୍ଥାନ ମାଗି। ବଲରାମ ଦେବକୀ କେ ଗର୍ଭସ୍ଥାନ? ହଁ, ହଁ। କ୍ୟା ବୋଲି? ଆଚ୍ଛା, ଆଚ୍ଛା। ଦେବକୀ ମା, ହଁ। ତୁମର ଗର୍ଭରେ ମତେ ସ୍ଥାନ ଦିଅ, ମୋର୍ ନାଁ ବଲରାମ ହେବା, ଦୁଷ୍ଟ କଂସକେ ମୁଇଁ ମାରମି ବୋଇଲି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଠିକ୍ ଅଛେ ବୋଲିକରି ଦେବକୀ ମା ଯେତେବେଳେ ଗର୍ଭସ୍ଥାନ ଦେଇ ଦେଇଛନ୍, ହଁ। କୋଟି କୋଟି ସିଂହ ପ୍ରୟାଜେ ପ୍ରଭୁ ନଙ୍ଗଳ ଧରା। ଆହା। କୋଟି ସିଂହ ପରାଗ୍ରଜରେ ପ୍ରଭୁ ନଙ୍ଗଳ ଧରା। ସହି ନ ପାରିଲେ ଦେବକୀ ସପ୍ତମ ଗର୍ଭ ବୋଲା। ଯେତେବେଳେ ବଲରାମ ଦେବକୀଙ୍କର ଗର୍ଭରେ ରହିଲେ, ମା ଗର୍ଭଭାର ସହି ନି ପାରିଲେ ଦେବକୀ। ଆଚ୍ଛା, ହଏ ଗୋ ବାବୁ, ଗୁଟେ କଥା ମୁଇଁ ଶୁନିଛେଁ। ହଁ। ବଲରାମ ପରେ ରୋହିଣୀଙ୍କର ତାଙ୍କର ପିଲା। ପିଲା। ହଁ। ଇ ଦେବକୀ ଗର୍ଭରେ କେନ୍ତା କରି ସେମାନେ ଦେବକୀ ପେଟ୍ କେ କିଏ କରି ଗଲା? ସଖା। ଏତେ ଅସତ୍ୟ କଥା ଏଇଟା କହୁଛେ, ଦେଖୁଛେ। ଦୁଲୁ ଦୁଲୁ ଦୁଲକୁ ଦୁଲା, ଦୁଇଟା ମେହେଜିରେ ଗୁଟେ ପିଲା। ଗୁଟେ ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା, ତିନଟା ମେହେଜିରେ ଗୁଟେ ପିଲା। ଗୁଟେ ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା, ତିନଟା ବୁଆର ଗୁଟେ ପିଲା। ଗୁଟେ ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା, ଛଅଟା ମାର ଗୁଟେ ପିଲା। ଗୁଟେ ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା, 12ଟା ବୁଆର ଗୁଟେ ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା। ଦୁଲୁ ଦୁଲୁ ଦୁଲକୁ ଦୁଲା। ମା ନାଇଁ ପୁତ୍ର ଜନମ ହେଲା। ଜନମ ହେଲା। ଖାଲି କହିଦେଲେ ନାଇଁ ହେବା। ଦୁଲୁ ଦୁଲୁ ଦୁଲକୁ ଦୁଲା, ଦୁଇଟା ମାର ଗୁଟେ ପିଲା। ପିଲା। ଇଏ ଦୁଇଟା ମାର ଗୁଟେ ପିଲା କେନ୍ତା କରି ହେବା ଲେ? ହଏ, ହଏ। ତ କୋଟି କୋଟି ସିଂହର ଯେନ୍ତା ବଲ୍, ହଁ। ବଲରାମର ହେନ୍ତା ବଲ୍ ଥିଲା। ଆଚ୍ଛା, ଆଚ୍ଛା। ତ ଦେବକୀ ଯେତେବେଳେ ସପ୍ତମ ଗର୍ଭର ବଲରାମ ଥିଲେ ପେଟେ, ସହି ନି ପାରିଲେ ଦେବକୀ। ଆର୍ ରୋହିଣୀ କେ କାଁ ବୋଇଲେ? ଦେବକୀ ବୋଲନ୍ତେ ରୋହିଣୀ, ତୋର ପାଦ ସେବିବା, ସପ୍ତମ ଗର୍ଭର ସନ୍ତାନ ଆଜି ନଷ୍ଟ କରିବା। ମାଇ ଗୋ, ବାବା। ତ ଦେବକୀ କଷଣ ନି ସହି ପାରିକରି ରୋହିଣୀ କେ କହିଲେ, ଆଗେ ଯେନ୍ ଛୁଆ ମାନେ ଜନ୍ମ ହେଲା ଗୋ ଦିଦି, ମତେ ଏତେ ଦୁଃଖ କଷଣ ନି ଦେଇ। ହେଲେ ଇ ଛୁଆଟା ଯେନ୍ ମୋର୍ ଗର୍ଭେ ଅଛେ, ଇ ଛୁଆ ଯଦି ରହଲା ବେଲେ ମୁଇଁ ମରିଯିମି ବୋଇଲେ। ଆର୍ ଯେନ୍ତା କଲେ ବି ଇ ଛୁଆକେ ନଷ୍ଟ କରିଦେମୁ ବୋଇଲେ। ବୋଇଲେ ବଲରାମ ମାତା ଦେବକୀ ଗର୍ଭରେ ରହିଲା ବେଲେ ଦେବକୀ କେ ବହୁତ କଷ୍ଟ ହେଲା। ସହି ନି ପାରିଲେ। ତ ରୋହିଣୀ କେ କହିଲେ ଯେ ରୋହିଣୀ ଛୁଆକେ ନଷ୍ଟ କରିଦେବି। ରୋହିଣୀ ଗୁଟେ ଗଛର ପତର ଛିଡ଼େଇ ଆନଲେ। ହଁ। ଆର୍ ଦେବକୀଙ୍କର କାନେ ଖୁଚି ଦେଲେ ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ନାଇଁ, ନାଇଁ, ଟ୍ୟାବଲେଟ ପତର ନି ଖୁଆଇ ସଖା। ଗଛର ପତର ଗୁଟେ ଆନିକରି ଦେବକୀଙ୍କର କାନେ ଖୁଚି ଦେଲେ ରୋହିଣୀ। ଆଚ୍ଛା, ଆଚ୍ଛା। 1.5 ମାସର ଛୁଆ ବାଟେ ଗଲି ପଡ଼ିଗଲା। 1.5 ମାସର ଛୁଆ? ହଁ। ଦେବକୀଙ୍କର? ହଁ, ହଁ, ଯେତେବେଳେ ଶୁଦ୍ଧ ସ୍ନାନ କରି କରି ରୋହିଣୀ ଆସୁଛନ୍, ଆଚ୍ଛା, ଆଚ୍ଛା। ଆକାଶରୁ ଶୂନ୍ୟବାଣୀ ହେଲା, ହଁ। ହେ ରୋହିଣୀ, ତୁମେ ପୂର୍ବରୁ ବଞ୍ଝା ସ୍ତ୍ରୀ, ସେଇଟା ଅକ୍ଷୟ ବ୍ରହ୍ମ, ତୁମେ ପାନ କର, ତୁମର ଗର୍ଭରୁ ସୁନ୍ଦର ଶିଶୁଟେ ଜନ୍ମ ହେବା, ତାର ନାଁ ହେବା ବଲରାମ ହେବା ବୋଇଲେ। ସ୍ୱର୍ଗବାଣୀ ହେଇଥିଲା। ଚୋର ନୁରୁଛେ ଅନ୍ଧାରରେ, ବାନ୍ଧନ ମାଝି ପିଲା ପାଇଲେ ଛାଣବା ଗୋ। ଟପ୍ କରି ଭେଟଲା, ଖାଇଦେଲା। ଓହୋ। ସେଥିଲାଗି ଦୁଲୁ ଦୁଲୁ ଦୁଲକୁ ଦୁଲା, ଦୁଇଟା ମେହେଜିର ଗୁଟେ ପିଲା ହେଲେ ବଲରାମ। ଆଚ୍ଛା, ଦେବକୀ ଗର୍ଭରେ ବଲରାମ 1.5 ମାସ ରହିଥିଲେ। ଦେବକୀଙ୍କର ଗର୍ଭରେ 1.5 ମାସ ରହିଲେ। ଆଉ ରୋହିଣୀଙ୍କର ଗର୍ଭରେ କେତେ? ରୋହିଣୀଙ୍କର ଗର୍ଭରେ 6.5 ମାସ ରହିଲେ। ବଲରାମ। 8 ମାସ ଜନ୍ମ ହେଲେ ବଲରାମ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ହଁ। ସେଥିଲାଗି ବଲରାମ 8 ମାସ ଜନ୍ମ ହେଇଥିଲେ। ହଁ। ଏବେ ଆସିଗଲା କୃଷ୍ଣ ଜନ୍ମ। କୃଷ୍ଣ। ଆଗୋ ଭାଦ୍ରବ ଏ ମାସ ଆମିଷ ପକ୍ଷେ, କୃଷ୍ଣ ପକ୍ଷ ଗୋଟି ମଘା ନକ୍ଷତ୍ରେ, କ୍ଷେତ୍ରେ। ଝଟକ ଯାମି ପରମ ଶୋଭା, ହଁ। ଗର୍ଜନ କରନ୍ତି ମେଘା। ହେ, ହେ। ଆଗୋ ସିଂହ ରାଶି ଧରି ମୁଁ ଜନ୍ମିଲି ଶ୍ରୀହରି। ଇ କାର୍ଯ୍ୟ ମୁନି ଦେଲେ ନାମ ସଜନୀ ଗୋ। ଲଲିତ ମୋହନ ବୋଲି ନାମ। ମାଇ ଗୋ। ବାବା। ଭାଦ୍ରବ ମାସ ଥିଲା। ହଁ। କୃଷ୍ଣ ଅଷ୍ଟମୀ ଥିଲା। ଆଚ୍ଛା, ଆଚ୍ଛା। ଆଉ କାଣା ଥିଲା ଜାନିଛ? କଣା ଥିଲା ଗୋ? ଅର୍କ୍ୟ ବାର ମାନେ ହେଲା ସେଦିନ ରବିବାର ଥିଲା। ରବିବାର ଥିଲା। ବିଜୁଳି ମାନେ ଝଟକୁଥିଲେ। ହଁ, ହଁ। ଇଆଡ଼େ ପୁଷ୍କର ମେଘ ଟିକେ ଟିକେ ବର୍ଷୁଥିଲେ। ଆର୍ ତାପରେ ଗାର୍ଗ୍ୟମୁନି ମତେ ନାଁ ଦେଇଥିଲେ କୃଷ୍ଣ ବୋଲି, ଲଲିତ ମୋହନ ବୋଲି ଦେଇଥିଲେ ଗୋ। ଲଲିତ ବୋଲି କରି ନାମ। ଆଉ ଶ୍ରୀକୃଷ୍ଣ ବୋଲି ଡାକସନ୍। ଆଚ୍ଛା, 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 ଆଚ୍ଛା। ଆଗୋ ବସ୍ତର କୂଳରେ ହେଜ, କୃଷ୍ଣ ଲୀଳା ଦେଖି ନ ହୁଅ ବେଗ। ଇ ଘାରଇ ଅନଙ୍ଗ ଦୁଃଖ ଅତି ଦୁଃଖେ ଲେଖେ ମଙ୍ଗଳ ବାରିକ। ମାଇ ଗୋ, ଇ ପ୍ରେମ ଭାବକୁ ନେଇ କରମ।